ລິບຕັ້ງງົບ ທາງຫຼັງຕ້ອງອີ່ຫຍັງວະ? ແຕ່ຕອນນີ້ກັບເຕັມໄປດ້ວຍຄວາມຮູ້ສຶກຍິນດີທີ່ໄດ້ມາຢ້ຽມຢາມອີກຄັ້ງໜຶ່ງ ແລະ ໄດ້ເຮັດສິ່ງທີ່ຢາກເຮັດ. ສູ້ບໍ່? ສູ້ ສູ້ບໍ່? ສູ້ ສູ້ບໍ່? ສູ້ ສູ້. ສະບາຍດີທຸກຄົນ, ມື້ນີ້ເຮົາຈະພາກັນໄປພູຫົວຊ້າງໄຊສົມບູນ ແລ້ວເຮົາຈະໄປດ້ວຍລົດຈັກ ເວບໄອຄັນນີ້. ດຽວເຮົາມາເບິ່ງອຸປະກອນອີ່ຫຍັງທີ່ເຮົາຕຽມກັນເລີຍ. ຊ່ວງນີ້ນ້ຳມັນລົດມັນແພງນະ ກໍເລີຍຕຽມນ້ຳມັນຢູ່ທີ່ 2 ລິດປາຍນິດໆ. ເຮົາໃສ່ນ້ຳມັນຢູ່ເຕັມຖັງ. ເຮົາຊິພາກັນໄປສອງຄົນ ຂ້ອຍກັບໝູ່ ແລະ ງົບທີ່ເຮົາຕັ້ງໃນມື້ນີ້ກໍຄື 500,000 ກີບ ໃນການໄປພູຫົວຊ້າງໄຊສົມບູນນັ້ນເອງ. ເຮົາຈະໄປທຣິບນີ້ປະມານ 2 ມື້ 1 ຄືນ. ຕອນນີ້ກໍ 3 ໂມງ 3 ໂມງ AM ຫຼືວ່າ 3 ໂມງຕອນເຊົ້າ ເຮົາຕ້ອງພາກັນອອກໄປ ເພາະວ່າເສັ້ນທາງເຮົາອີກຍາວໄກ. ໃຊ້ເວລາ 2 ຊົ່ວໂມງກວ່າ ຈົນມາຮອດທາງເຂົ້າໄປໄຊສົມບູນ ທີ່ບ້ານຫ້ວຍເລິກ ເມືອງທ່າບາດ ຂອງແຂວງບໍລິຄຳໄຊ. ແລະ ກ່ອນທີ່ເຮົາຈະເດີນທາງລາກຍາວໄປກວ່ານີ້ ດຽວຂໍແວະກິນຂອງຮ້ອນໆຢູ່ບ່ອນນີ້ກ່ອນ. ນີ້ຄືອາການຂອງຄົນທີ່ຕື່ນມາ 2 ໂມງຫຍັງລະ. ໂຢ ໜູມັນຄືຊິບໍ່ລອດລະ ແຕ່ເຮົາຕ້ອງລຸຍຕໍ່. ເຮົາອັນບັອກເຄື່ອງຂອງ JBL ເຮົາຈະເອົາອັນນີ້ໃຫ້ໜູ. ເອົາ ໃສ່ດູ ເຮົາຈະຟັງກາງທາງ ແກ້ເຊັງວ່າທາງເຮົາໄກ. ຕອນນີ້ຄືຕັ້ງງົບກັນທີ່ 500,000 ຕອນນີ້ໄປແລ້ວ 53,000 ເຫຼືອຢູ່ທີ່ 447,000. ດຽວເຮົາຈະເດີນທາງກັນຕໍ່ ທຣິບຕັ້ງງົບ. ພໍແຕ່ກິນເຂົ້າແລ້ວ ລົມກັນສອງສາມປະໂຫຍກ ກໍໄດ້ສະຕາດລົດ ມຸ່ງສູ່ເສັ້ນທາງຕໍ່ໄປ ກັບຄວາມບ້າບໍທີ່ເກີດຂຶ້ນໃນລະຫວ່າງທາງ. ລະຫວ່າງທາງທີ່ຍັງມີເອເນີຈີເຫຼືອຢູ່ ຈົນເຮັດໃຫ້ລົດທາງຫຼັງຕ້ອງອີ່ຫຍັງວະ? ອາກາດເຢັນໆ ລົມດີໆ ແຖມວິວຍັງອາເມຊິງຂະໜາດນີ້ ບາງຄັ້ງກໍເຮັດໃຫ້ຄິດຮອດຕຽງນອນຢູ່ບ້ານກັນໄປເລີຍ. ຍິນດີຕ້ອນຮັບເຂົ້າສູ່ແຂວງໄຊສົມບູນ. ເປັນຈັ່ງໃດອີ່ຫຼ້າ? ສຸດຍອດນີ້ເນາະ ປ້າຍກຳແພງນະຄອນມາຮອດແລ້ວ. ຕອນນີ້ກໍຄືໃກ້ຮອດເຄິ່ງທາງແລ້ວ. ພັກລົດຢູ່ປ້າຍບໍ່ເກີນ 5 ນາທີ ກໍພາກັນເລັ່ງອອກມາ ເພາະຢາກຈະຮອດພູຫົວໂຫຼນໃນຊ່ວງບ່າຍຂອງມື້ນີ້. ແລະ ມີສິ່ງໜຶ່ງທີ່ຂ້ອຍຕ້ອງໄດ້ເຮັດກ່ອນໄປໄຊສົມບູນ ນັ້ນກໍຄືການບິນໂດຣນເບິ່ງທິວທັດຢູ່ທີ່ເມືອງລ້ອງຊານ. ເມືອງລ້ອງຊານທີ່ເວົ້າເຖິງ ພຽງລົງຄອຍນີ້ກໍແມ່ນແລ້ວ. ດຽວໆ ບັດນີ້ແຫຼະ ເຮົາມາຮອດໄວນະເພິ່ນນະ. ມັນຄົງເປັນຄວາມດີໃຈທີ່ມາຮອດໄວກວ່າຄັ້ງກ່ອນ ແລະ ເປັນບ່ອນທີ່ຕັ້ງໃຈເອົາໄວ້ວ່າ ມື້ໜຶ່ງຖ້າບັງຄັບໂດຣນເປັນ ຈະມາບິນບ່ອນນີ້ ເບິ່ງທິວທັດທຳມະຊາດ ທີ່ຄັ້ງໜຶ່ງໄດ້ຄ້າງຄາໃຈ ແລະ ຄວາມສາມາດຍັງບໍ່ເຖິງ, ແຕ່ຕອນນີ້ກັບເຕັມໄປດ້ວຍຄວາມຮູ້ສຶກຍິນດີທີ່ໄດ້ມາຢ້ຽມຢາມອີກຄັ້ງໜຶ່ງ ແລະ ໄດ້ເຮັດສິ່ງທີ່ຢາກເຮັດ. 50 ເຮົາໄປແລ້ວ ເຮົາໃສ່ນ້ຳມັນກັນຢູ່ທີ່ 50 ພັນ. ເອົາເງິນນະ ຂຶ້ນທີດຽວ. ຮະ? ຂຶ້ນທີດຽວ. ເຮົາໃສ່ນ້ຳມັນຢູ່ກັນຢູ່ທີ່ 50 ພັນ ເຊິ່ງງົບເຮົາຕັດລົງລະ ປະມານນັ້ນແຫຼະ. ໂຕນັ້ນນ້ຳຍ່ອຍ ໂຕນີ້ຂອງແທ້. ດຽວລະ ອະໄລຄະ? ມາ ໄມ່ໄຫວແລ້ວຄັບ ໄມ່ໄຫວແລ້ວຄັບ. ເມື່ອໄຫຼ່ຈະເຖິງຄັບ? ສູ້ໆ ນະຄັບ ສູ້ໆ ນະຄັບ ສູ້ໆ ນະຄັບ. ພູດໄດ້ແຄ່ນີ້ຄ່ະ. ຕອນນີ້ເຮົາມາຮອດໝູ່ບ້ານນ້ຳຈັ້ງ ໝູ່ບ້ານທຳອິດຂອງເມືອງອຸດົມໄຊ. ຕອນນີ້ເຮົາພັກລົດເນາະ ທຸກຄົນເບິ່ງເດີ. ເຮົາຈະມາທົດສອບວ່າຂີ້ຝຸ່ນສະຖານີແມ່ນອັນນີ້ກໍຊິສູ້ນ້ຳເນາະ ສູ້ຫຍັງ ຊິສູ້ປຽກເດີ. ນີ້ ຄາບ ຕົວນີ້ຍັງນ້ອຍ ຍັງນ້ອຍ. ອັນດຽວກັນຢູ່ບໍ່? ອັນດຽວກັນແຫຼະ ຄາບປະມານນີ້ເລີຍ. ສູ້ບໍ່? ສູ້ ສູ້ບໍ່? ສູ້ ສູ້ບໍ່? ສູ້ ສູ້. ຕໍ່ມາເຮົາກໍໄດ້ແວ່ໃສ່ນ້ຳມັນຢູ່ຮ້ານແຄມທາງ. ເຮົາເຕີມກັນຢູ່ທີ່ສອງຂວດ ຂວດລະ 30 ພັນ ຄູນສອງເປັນ 60. ສະນັ້ນງົບເຮົາເຫຼືອຢູ່ທີ່ 337,000 ກີບ. ແລະກໍໄດ້ຖາມເອື້ອຍວ່າອີກໄກບໍ່ຊິຮອດເມືອງອະນຸວົງ? ພໍຈະຮູ້ຄຳຕອບ ຈັບກະເປົາ ແລ້ວບິດຄັນເລັ່ງ ແງນ. ແລະຕອນນີ້ເຮົາກໍມາຮອດເມືອງອະນຸວົງ ເມືອງທີ່ເລື່ອງຊື່ເລື່ອງທຳມະຊາດ. ແລະຕໍ່ໄປນີ້ຂ້ອຍຈະຂໍພາກບັນລະຍາຍບັນຍາກາດແທນ ເພາະວ່າໄຟລ໌ວິດີໂອສຽງຂອງ GoPro ເສຍ. ເຮົາເລືອກເຮືອນພັກທີ່ໃກ້ທາງໄປພູຫົວໂລ້ນ ແລະ ປະຢັດງົບທີ່ສຸດ. ເຮືອນພັກບ່ອນນີ້ຕໍ່ຄືນແມ່ນ 100,000 ກີບ, ສະນັ້ນງົບເຮົາເຫຼືອຢູ່ທີ່ 237,000 ກີບ. ກ່ອນທີ່ຈະໄປພິຊິດພູຫົວໂລ້ນ, ດຽວແວະຊື້ພິກກີບີກ່ອນ ເພາະວ່າຂອງກິນມັນເປັນຢາວິເສດໃນຕອນທີ່ເຮົາຫິວ. ເຮົາເຂົ້າມາທາງໂຮງຮຽນວິຊາຊີບຂອງແຂວງໄຊສົມບູນ. ກັບທາງວິບາກທີ່ຖ້າເຮົາຢູ່ເບື້ອງໜ້າ, ປົນໄປກັບສຽງລົດທີ່ຄວາມນິ້ມນວນມັນຄົງຊິບໍ່ມີອີກແລ້ວ. ຂ້ອຍບໍ່ຮູ້ວ່ານິຍາມຄວາມເປື້ອນຂອງທຸກຄົນເປັນຈັ່ງໃດ, ແຕ່ສຳລັບຂ້ອຍ ຖ້າວ່າເສັ້ນທາງນີ້ກໍ ຂ້ອຍກໍວ່າພໍສົມຄວນ ໜັກໜາຢູ່. ແຕ່ຂ້ອຍເຊື່ອວ່າບ່ອນທີ່ຄົນໄປຍາກສ່ຳໃດ, ທາງເປື້ອນສ່ຳໃດ, ທຳມະຊາດມັນແຮ່ງສວຍງາມຫຼາຍຂຶ້ນເທົ່ານັ້ນ. ແມ່ນບໍ່? ກໍຈະລົງລົດ ແລ້ວກໍຊອກຫາເສັ້ນທາງທີ່ຈະຂ້າມໄປອີກຟາກຝັ່ງໜຶ່ງ ກໍເລີຍໄປບ່ອນຄູທີ່ຄືທີ່ສຸດທີ່ຈະຂ້າມໄປໄດ້. ແຕ່ພໍມາຮອດກໍຮູ້ເລີຍວ່າມັນຂ້າມໄປບໍ່ໄດ້ ເພາະວ່ານ້ຳມັນເລິກເກີນໄປ ກໍເລີຍຈຳເປັນຕ້ອງໄດ້ອ້ອມໄປຫາບ່ອນທີ່ນ້ຳຕື້ນ ແລ້ວເຮົາຈະພາກັນຂ້າມໄປ. ແລະ ກ່ອນຊິຂ້າມໄປໄດ້ ຕ້ອງຜ່ານຫຍ້າທີ່ໜາທຶບ ພ້ອມກັບຮອຍຕີນງົວຄວາຍທີ່ຢຽບຢ່ຳຈົນເປັນຂີ້ຕົມ. ການຫາທາງອອກດ້ວຍຕົວເອງ ມັນຄົງເປັນສິ່ງທີ່ດີທີ່ສຸດໃນຕອນນີ້. ເຮົາຂ້າມມາໄດ້ ແລະ ຢູ່ພູທີສາມ. ເປົ້າໝາຍຂອງເຮົາແມ່ນພູທີສີ່ ມີທໍ້ແດ່ເລັກນ້ອຍ, ແຕ່ຖ້າມື້ນີ້ຂ້ອຍໄປບໍ່ຮອດ, ຂ້ອຍຄົງນອນບໍ່ຫຼັບຫຼາຍເດືອນ. ມັນຄືເຫດຜົນທີ່ຂ້ອຍຢາກພິຊິດມັນ. ຕອນນີ້ໜູເລີ່ມບໍ່ໄຫວລະ ເພາະວ່າເມື່ອກີ້ຕອນຂຶ້ນມານະ ຂໍພັກ ເພາະວ່າຫົວໃຈເຕັ້ນແຮງ. ເທື່ອນີ້ຈະເອົາຕົກລົງກັນວ່າ ອັນນີ້ຈະໄປ ແຕ່ວ່າຖ້າໜູສຸດບ່ອນໃດ ກໍຈະຢຸດບ່ອນນັ້ນເນາະ. ລະຖ້າສົມມຸດວ່າຢຸດບ່ອນໃດ ກໍຈະກິນ ກໍຈະແບ່ງເປັບຊີກັບ ອີ່ຫຍັງເກາະ ພິກກີບີໃຫ້ ລະຂ້ອຍຈະຕ້ອງເອົາໄປຈຸດຈຸດນັ້ນໃຫ້ໄດ້ ແຕ່ຈະພະຍາຍາມໃຫ້ໜູໄປໄກໄດ້ທີ່ສຸດ. ແຕ່ຖ້າຂຶ້ນໄປຮອດຈຸດນັ້ນນຳກັນກໍຄືຊິດີ, ແຕ່ໜູກໍສຸດໆກຳລັງ ເພາະວ່າແຮງໃກ້ເທົ່າໃດມັນແຮງຊິຊັນຂຶ້ນເທົ່ານັ້ນ ຊັນກວ່າເກົ່າ. ແຄ່ໜຶ່ງອຶດໃຈ. ໄປ ໄປຕິ ໄປ ມາ ເອົາເບື້ອງນັ້ນ ເອີ ໄປ ໂຢ ເຮົາພັກຮອດນີ້ກ່ອນ. ເຫຼືອແຄ່ເທິງໆນັ້ນ. ເສັ້ນທາງນີ້ໂຄດສວຍງາມເລີຍ ເສັ້ນທາງຕອນໃກ້ຈະຈົບ. ໂຄດໂອເຄເລີຍ. ດຽວໃຫ້ນາງເອກຂອງເຮົາພັກກ່ອນ ເຮົາຈະຂຶ້ນໄປຊ້ອມກັນ. ໂອເຄເນາະ ເຮົາຈະຂຶ້ນໄປກິນພິກກີບີຢູ່ຫັ້ນ. ໂອເຄ ໜູບອກວ່າກ່ອນຈະຮອດຈຸດນີ້ ນ້ຳຕາຕ້ອງໄຫຼກ່ອນ ເພາະວ່າໜູທໍ້ຕັ້ງແຕ່ພຸ້ນລະ. ພະຍາຍາມແບບດຶງແຂນໄວ້ ໃຫ້ກຳລັງໃຈໄວ້. ເອີຍ ຖ້າຮອດຈຸດນັ້ນນະ ດຽວມັນກໍງ່າຍ. ມາຮອດຈຸດນີ້ມາ ກັບເສັ້ນທາງທີ່ກະຈິບດຽວ ແຄ່ຍ່າງໄປບໍ່ຮອດ 5 ນາທີ ກະເວີກລະ. ກໍຄືກ້າວທີ່ຕ້ອງຜ່ານອຸປະສັກ ມັນປະມານນີ້ຢູ່ລະ. ຂ້າມພູມາສີ່ລູກ ຈອດລົດຢູ່ພຸ້ນ ຂ້າມລົງມາແຕ່ນ້ຳ ເພາະວ່າໜູໃສ່ເກີບຄອນເວີດ ອັນນີ້ໃສ່ເກີບເປັນພວກທີ່ເດີນປ່າ ກໍເລີຍແບບປົດເກີບແລ້ວໃຫ້ຫຍັງເກາະ ເຈຍຫຼັງມາ. ໂອ້ໂຫ ເຊິ່ງໃຈ. ໂອເຄ ເຮົາເຂົ້າໄປກັນເລີຍບໍ່? ປິດສາກກັນເລີຍເນາະ. ໂອເຄເນາະ ໄປ. ສຸດເຮົາກໍຂຶ້ນມາຮອດຈຸດສູງສຸດ. ດຽວລາງວັນຂອງຜູ້ຊະນະ ພິກກີບີ ເຈົ້າຢູ່ໄຊສົມບູນ. ອໍ ຊື້ສາມຫວາ? ອໍ ອັນນີ້ໝູຝອຍ ໝູຝອຍບໍ່ປານໃດ. ອັນນີ້ລາງວັນຊະນະເລີດ ມອບໃຫ້. ຫອບຂຶ້ນມານີ້ແບບສຸດຍອດເນາະ ພິກກີບີຫອບມາຂຶ້ນພູຫົວໂລ້ນ. ອັນນີ້ຄືຂອງຂ້ອຍ ແກະຍາກແທ້ ຢ່າປິວເດ້. ນີ້ເນາະ ດຽວແກະກ່ອນ. ນີ້ເນາະ ໄດ້ແລ້ວເນາະ. ມາ ໃຜໄດ້ແລ້ວຫວາ? ໄດ້ແລ້ວຫວາ? ມາ ອອກມາຕຳກັນ ອອກມາຕຳກັນ. ໜຶ່ງ ສອງ. ພູເຮົາໂລ້ນເປັບຊີໄດ້ແລ້ວ. ດຽວມີເປັບຊີຂອງແຖມຈາກອັນນັ້ນຕໍ່. ບາຍ. ເຖິງແມ່ນທຣິບການພິຊິດພູຫົວໂລ້ນເຮົາຈະຈົບລົງ, ແຕ່ວ່າຍັງເຫຼືອທຣິບງົບ 500,000 ເຮົາຍັງບໍ່ໝົດເດີ້. ກຽມຖ້າເບິ່ງ EP 2 coming soon.